መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ ምድል እንዴ ትሌና ለእግል ዮም ድሉይ ለአክባር እግል ንቀድም እግልኩም ቱ። ከክመ ልሙድ ሰልፍ ክሉ አርእስ አክባር። ዮም እበ ገብአ ፍሑሳት ላቦራቶሪ 102 መዋጥኒን ኮሮና ቫይረስ ክምሰል ረክበዮም ተአከደ። እት አቅሊም ምግብ መሕበር ጎማት ሕፍዘት ውርስ ዓዳት ዮም ከሰተ። ፈርዕ ውዛረት ተዕሊም አቅሊም ጋሽ ባርከ ፍገሪት ደረሰ እግል ጠወሮት እት ለሰዴ አብሳር ሀድገ። ማለ 12 ጃንዋሪ ፍንጌ አዘርባይጃን ወአርሜንያ ደግሽ ክምሰል ቀንጸ ልትሀደግ ሀላ። እቅትሳድ ቻይና ዲብ ሰነት 2022 ሄራር ሰኒ እግል ለርኤ ክምሰል ቀድር ተሐበረ። ብሪጣንያ ወህንድ ሑር እትፋቅየት ትጃረት እግል ፈርማ ለለቀድር ህድግ ረስሚ አንበተያ። ከዜ ሓይሳም ሙተቅብለትና ምን አርእስ አክባር ተፋሲል አክባር። ዮም ዲብ መራክዝ ፍሑስ ወክልኩል አቅሊም ምግብ፣ ግብለት ወቅብለት በሐር ቀያሕ እበ ገብአ ፍሑሳት ላቦራቶሪ 102 መዋጥኒን ኮሮና ቫይረስ ክምሰል ረክበዮም ተአከደ። ህቶም 94 ምን አቅሊም ምግብ በህለት 11 ምን መርከዝ ክልኩል፣ 83 ህዬ ምን መራክዝ ፍሑስ ዲብ ገብኦ፣ መሳክቦም ትራቮሎ፣ አባሻውል፣ ጎዳይፍ፣ ምግብ መዲነት፣ ቀሐውታ፣ በሪክ፣ ዐዲ ንፋስ፣ መዓስከር ደንደን፣ ዐዲ ሐውሻ፣ ዝግብ፣ ባጽዕ፣ ግንዳዕ፣ ኩዓቲት፣ መንደፈራ፣ ደቀምሐሬ ወከረን። ሐምስ ምን መራክዝ ፍሑስ ድባርባ ወመንደፈራ አቅሊም ግብለት፣ ወሰለስ ምን መርከዝ ክልኩል ባጽዕ አቅሊም ቅብለት በሐር ቀያሕ ቶም። እሊ ክእነ ዲብ እንቱ፣ ኮሮና ቫይረስ እንዴ ረክበዮም ዲብ እስብዳልያት መራዐየት ትገብእሎም ለጸንሐው 45 ምን አቅሊም ምግብ፣ ሰለስ ምን አቅሊም ግብለት፣ እብ ዓመት 48 መዋጥኒን እንዴ ሐየው ልሳርሖ ተለው፣ ወድ 84 ሰነት ምን አቅሊም ምግብ ትወፋ። እብ አሳስ እሊ፣ ዓም ብዝሔ ለኮሮና ቫይረስ ለረክበዮም መዋጥኒን እስክ እለ ዮመቴ 80,755 ባጽሕ ሀላ። 80,164 ምኖም እንዴ ሐየው ለትሳርሐው፣ 85 ለትወፈው ወ506 እስክ ለሐን መራዐየት ለህለው ቶም። ውዛረት ዓፍየት፣ 13 ጃንዋሪ ሰነት 2022። እት አቅሊም ምግብ ሕፍዘት ውርስ ዓዳት እብ እዳረት ሕበር እባ ትብል ስቅራት፣ እብ ቅስም ዓዳት ወርያደት ለትነዘመ መሕበር ጎማት ሕፍዘት ውርስ ዓዳት ዮም 13 ጃንዋሪ ዲብ አስመራ ትከሰተ። እት ቃዐት እዳረት አቅሊም ምግብ እተ ገብአት ዓደት መክሰቲ፣ መስኡል ቅስም ዓዳት ወርያደት አሰይድ እንድርያስ አስመሮም ዲብ አስመዐ ከሊመት፣ ሀደፍ እሊ ክልኤ አምዕል ለአተላለ መሕበር ጎማት ሰዋልፍ ሙጅተማዕና ላቱ አሳስ ወውርስ ዓዳት እብ እዳረት ሕበር ታየኖት ወእብ ደማን ለባ ገበይ ዲብ አጅያል ዐደዮት እተ ክምሰልሁመ፣ ፈሀም ሙጅተማዕ ለለዐበ በራምጃት እንደ ነዘምካ፣ ሙዋጥኒን ክም ናዮም ወማሎም እንደ ነስአው ዲብ ሕፍዘት ወአተላላይ ውርስ ዓዳት መስኡልየት እንደ ረፍዐው ዶር ሜርሓይ እግል ልቀድሞ ክምሰልቱ ሸርሐ። እት አወላይ አምዕል ናይለ መሕበር ጎማት ዲብ ዓዳት አህምየቱ ወሕፍዘቱ ለኢተምተም ውርስ ዓዳት ኤሪትርያ ወሕፍዘቱ እትፋቅየት መነዘመት ተዕሊም፣ ዕሉም ወዓዳት ዩኔስኮ ናይ ሰነት 2003 ፈዓልየቱ እት ኤሪትርያ ወዶር ወበህል ዓዳት ወአሽዓር ትግሬ ዲባ ሙጅተማዕ ለልብል ክቱብ በሐስ እብ ሰብ መቅደረት ቀደመ። ፈጅር ህይ ውርስ ወሳይቅ ኤሪትርያ ናይ ገሮብ ዓዳት ውርስ ወእብ አግቡይ ሕፍዘቱ እድንያይ ሜራስ አስመረ፣ ሜርሐት ወእዳረት ውርስ ዓዳት፣ አህምየት ዓዳት ለልብል ክቱብ በሐስ እግል ልትቀደም ቱ። እትሊ መሕበር ጎማት ሰብ መቅደረት ለመጃል ናይ ብና መሀንድሲን፣ ፈናኒን ወሰብ መቅደረት ህግየት ተ ክምሰልሁመ አንፋር ውዛረት ሲያሐት፣ እዳረት ወብዕዳም ለከስሶም ሻርኮ ህለው። እት ስዊዘርላንድ ለነብሮ መዋጥኒን ዲብ በራምጅ መጋብሀት ሀድገው። እግል ለገንሕ ተፋሲል ምን ዓሻ ዑስማን። ዲብ ለትፈናተ መዳይን ስዊስራ ለነብሮ መዋጥኒን ዲብ በራምጃት መጋብሀት ወዶር መዋጥኒን ለሀድገ ሰሚናር መጋብሀት ዲብ ሓለት ላዝመት ወደው። መስኡል ቀድያት ተንፊዝየት ሰፋረት ኤረትርያ ዲብ ስዊስራ አሰይድ አድም ዑስማን፣ ኤረትርያ ሳድፋ ለጸንሐ ዐዳዋት ናይ ወክድ ረዪም እብ ተፍሲል ሐቆለ ሸርሐ፣ ዲብ ሸነኮቱ እግል ልትነሰእ ለወጅብ ምስዳራት አብርሀ። ለምስጢር ተእሪካይ ወዐባይ ዐውቴታት ላቱ መጋብሀት መጅተማዕ ትርድት እብ ለአትወቀላ ለጠልብ እተ መርሐለት ብጹሕ ሀላ እት ልብል ለሸርሐ አሰይድ አድም፣ ለዲብ ሰእየት ለባ መርሐለት ብጹሕ ለሀላ አህዳፍ ዐማር ዲባ ትትሐዜ እግል አብጽሖቱ፣ ዮምመ ክመ ዲብ ማሌ ናይ ንዳል ምራድ እግል ልትደቀብ ትፋና። ዎሮት ምን ለትወቀለ ሰዋልፍ ሸዐብ ኤረትርያ መትነዛም ትሩድ ክምሰልቱ ለሐበረ መስኡል ቀድያት ሸዐብ ወጃልያት አሰይድ ገብረሂወት ተስፋይ፣ ዝያድ ዲብ አርሐቦቱ ወአዳቀቦቱ ሸዐብ መሻረከቱ እግል ለዓቤ ክም ወጅብ አከደ። አሰይድ ገብረሂወት እንደ አትላ፣ መትነዛም እብ ተሐድያት ወአብካት ለትከለለ ክምቱ እንዴ ሸርሐ፣ ሓድረት ሓለት እብ አሳስ ለጠልቡ ወራታት ተናዚም እግል ልትደቀብ፣ እብ ለትወቀለ እግል ልትከደም እቱ ክምቱ ሸርሐ። ስካን መዲነት አረው ወድዋራ ዲበ ሀበው ረአይ፣ አዜመ ምን ገብእ መጦር ሸዕቦም ወወጠኖም እንደ በጥረው መልሐለት ለጠልቡ እግል ለአትምሞ ክምሰልቶም እንደ አከደው፣ ዲብ አዳቃብ በራምጃት መጋብሀት ሕበር ለልውዕል 52,000 ዶላር አሜሪካ ትበረዐው። ፈርዕ ውዛረት ተዕሊም አቅሊም ጋሽ ባርካ ፍገሪት ደራሰ እግል አትሐያስ እት ለሰዴ አብሳር ሀድገ። ፈርዕ ውዛረት ተዕሊም አቅሊም ጋሽ ባርካ እት ዮም 4 ጀንዋሪ እት ለወደዩ ጌማም ወጠንያይ እምትሓን ሳምናይ ፈስል ፍገሪት ደራሰ እግል ልስኔ እግል ልግባእ ለወጅቡ ጅህድ ወእግል ንታለዩ ለወጅብ አብሳር ሀድገ ዲቦም። መስኡለት መታብዓይት ወጠንያይ እምትሓን ሳምናይ ፈስል ዲብለ አቅሊም መምህር ስላሴ አስመላሽ እለ አቅረበቱ ተቅሪር፣ እት ናይ ሰነት ድራሰት ሰነት 2020 ወ21 ምን ለሻረከው 8466 ደራሰ፣ ለ52.8 ምእታይት ክምሰል ሐልፈው ሐቆለ ሻርሐት፣ ፍገሪት ደራሰ እግል ልስኔ በቅዓት እግል ወቀሎት ለሰደ አብሳር እብ ተማመት ዲብ ፍዕል እግል ልትረኤ፣ እት ፍንጌ መዳርስ ለህለ ፈርግ እግል ልጭበብ እግል ልሸቀ ዲቡ ተሐሰበት። ዲብ ውዛረት ተዕሊም መስኡል ውሕደት ወጠንያይ እምትሓን መምህር ሀብቴ አስፋህ ህዬ፣ በቅዓት ተዕሊም እግል ጠወሮት ለሰደ አብሳር እብ ደረጀት አቅሊም ሕስር ውቁል እግል ልትሀየቡ ሐቆለ አትፋቀደ፣ ሙጅተማዕ እብ ዓመት ዋልዴን ህዬ እብ ፍንቱይ እግል አጀኒቶም መታብዐት ወጂበት እግል ሊደው ዲቦም፣ ዲብ ዐቦት ሽቅል ደሪስ ወአድረሶት ለወድዋ ዶር ህዬ እግል ተአተላሌ ፋና። መስኡል ፈርዕ ውዛረት ተዕሊም አቅሊም ጋሽ ባርካ መምህር መሐመድ ዐሊ እብራሂም እብ ጀህቱ፣ ዲብ ወጠንያይ እምትሓን ሳምናይ ፈስል ለሰጀላ ፍገሪት ናይላ እብ ሙጅተማዕ እብ ዓመት እብ ደራሰ ወሙደርሲን ህዬ እብ ፍንቱይ ለገብአ አበርካት ወጅህድ ክምሰልቱ እንዴ ሐበረ፣ እግለ ትወቀለት ፍገሪት ለጅህድ እብ ለትነዘመት ገበይ እግል ልትደቀብ ክምሰል ወጅብ ሸርሐ። ሓክም አቅሊም ጋሽ ባርካ ሰፊር መሐሙድ ዐሊ ምሕሩይ እትለ አስመዐያ ከሊመት፣ መጥመጦርለ በቅዓት ተዕሊም ወፍገሪት ደራሰ እግል አትሐያስ ለልሰርገል ወራት፣ አሽቃል ደሪስ ወአድረሶት ለለዐጥል መሕገዝ እግል ልትመም፣ እምበል ሰበብ ድራሰቶም ለለአትካርሞ ደራሰ እግል ልትከርዖ ወአህምየት እግል ትትሀየቡ ክምሰል ወጅብ እንዴ ሐበረ፣ ዶር ጀሀት ሕኩመት ወሙጅተማዕ እግል ልበርክት ተሐሰበ። መሽተርከት እብ ጀህቶም፣ ዲብ ሕዱድ መጃላት ተዕሊም ልትርኤ ለህላ ድዕፋት ሕፍዝ እንደ ገብአ ዲቡ፣ ሐል እግል ልግበእ ዲቡ፣ አሽቃል ሱፐርቪዥን መራቀበት እግል ልተረድ፣ ዕላቀት ሙደርሲን ወደራሰ እግል ትተረድ፣ ክምሰልሁመ በቅዓት ተዕሊም ደራሰ ለወቅል እግቡይ እግል ልትከደም ዲቡ ለልብል አራእ ቀደመው። እት ደንጎባ፣ አሽቃል ደሪስ ወአድረሶት እብ ዓመት በቅዓት ወፍገሪት ደራሰ እብ ፍንቱይ እግል ልትወቀል ለሰዴ በርናምጅ ትዔተነ። እት አቅሊም ቅብለት በሐር ቀያሕ ፍገሪት ወጠንያይ እምትሓን ሳምናይ ፈስል እግል ወቀሎት እብ መዓወነት እግል ልሸቄ ሊከ ትቀደመ። ናይ እሊ ተፋሲል ምን መንሱረ ዑስማን። እት አቅሊም ቅብለት በሐር ቀያሕ ፍገሪት ደረሳ ዲብ ወጠንያይ እምትሓን ሳምናይ ፈስል እግል ልትሓየስ እብ ሕበር እግል ልትከደም ፈሬዕ ውዛረት ተዕሊም እትለ ወደዩ ጌማም ትላካ። ለመስኡሊን መዳርስ፣ ሱፐርቫይዘራት፣ ሙደራእ ወብዕዳት መአሰሳት ለሐድረው እቱ፣ እት ዮም 11 ጃንዋሪ እት ለገብአ ጌማም፣ መመቅርሓይ ወጠንያይ እምትሓን ሳምናይ ፈስል መምህር አሕመድ ዑመር፣ ለፍገሪት ዲብላ ትትሐዘ ደረጀት እግል ወቀሎት፣ ዲብ ገበይ ሽቅል ተቅይር እግል ልግባእ ለለአትሐዘ ክምቱ ሸርሐ። መምህር አሕመድ እንደ አትላ፣ እት ሰነት ድራሰት ናይ 2020 2021፣ ዲብ ወጠንያይ እምትሓን ሳምናይ ፈስል ምን ለሻረከው 4082 ደረሳ፣ 39.4 ምእታይት ክም ሐልፈው እንደ ወደሐ፣ ዐደድ ሐሊፍ እት መዲነት 48.8 ምእታይት፣ እት ብሩር ህዬ 26.8 ምእታይት ሰበት ህላ። እሊ ፈርግ እሊ እግል ልጭበብ ለትከስሰን ጀሃት እብ ሕበር እግል ልሽቀያ ትፋቀዳ። እምበል እሊ፣ እተ ሐልፈ ሰኖታት ፍገሪት ድህርት ለአመጽአ ለጸንሐያ ሰማን መዳርስ ለሰበብ ዲብ ፈረጎት እተ ገብአ ጌማም ሕፍዝ ወለትረከበ ተቅይም እብ ተፍሲር ቀርበ። መስኡል ፈሬዕ ውዛረት ተዕሊም መምህር ረሺድ መሐመድ ዑስማን እብ ጀህቱ፣ ጅህድ ሕበር አሳስ ክምቱ ሐቆለ ሸርሐ፣ ፍገሪት ድህርት ለአምጸአያ መዳርስ እት ለገብአ ዲበን ተቅይም ብቃዐት ወደረጀት ደረሳ ወመዳርስ እግል ልትወቀል እት ለገብእ በራምጅ ገበይ ለፈትሕ ሰበት ቱ፣ እብ ርሒቡ ክም ልሸቂ ዲቡ ሐበረ። መሻርከት እብ ጀህቶም፣ ፍገሪት ደረሳ እግል ትትወቀል ዲብ ዋልዴን አትፋዝዖት ትሩድ እግል ልግባእ፣ ብቃዐት ተዕሊም እግል ልትወቀል ዲብ መደርሲን ለረከዘ ተእሂላት እግል ልትወሰዕ፣ አሽቃል ደሪስ ወአድረሶት ክማ ልትሐዜ እግል ልሰርገል ህዬ፣ ብንየት ተሕትየት መዳርስ አትሓያስ እግል ልግባእ ዲቡ ለልብል አራእ ወፊናታት ትቀደመ። ምዲረት ፈሬዕ ሜዘኖት ወወጠንያይ እምትሓን ዶክቶረት ሐሊመ መሐመድ ህዬ፣ ንቃጥ ሐሊፍ ሳምናይ ፈስል ምን ዮም ዓመት ዲብ 45 ምእታይት ክም ልትወሰክ ሐቆለ ሐበረት፣ ሰበብ ፍገሪት ድህርት እግል ልትአመር እብ ለገብአ ተቅይም፣ ፍገሪት ወበቃዐት ዲብ ወቀሎት ምህም ዶር ሰበት ቡ፣ መቅደረት ምህነት ደረሳ እግል ትትወቀል፣ እት ረአስላ እብ ደረጀት ውዛረት ለትኤተና በርናምጅ፣ እብ መቅደረት ከርስ ተእሂላት ነዘሞት ምህም ክምቱ ሳደቀት እቱ። እት ምዴርየት አቅርደት ደረሳ ዲብ መዳርስ ለሰርግሎ ወራታት ሸትል ፍገሪት ትረከብ ምኑ ክም ህሌት ሸርሐ። ሙደርሲን ወደረሰ ወዱ ለህለው ወራታት ሸትል ወፍገሪቱ በከስስ እግል ኤሪና ተሀበው ሐብሬ፣ ፈድል ለትነሰአ ምስዳራት ዲብ ሐረት መዳርሶም ለሸተላ ዕጨይ እንደ ዐባ ዲብ ዐመልየት ደሪስ ወድረሶት ተእሲር ሰኒ ለወዳ ግርመት ጋብእ ክምሰል ሀለ አፍሀመው። ሙደራእ መዳርስ መአምተይት ባርከ ወምግባይት ደረጀት አቁርደት ምስል ሰብ መቅደረት ሐርስ ወደራሰ እንደ ተዓወነው እበ ነሰአወ መባደረት ዲብ ክል ምነን ከዝያድ 30,000 ዕጨት እንደ ሸተለያ ዲብ ደረጀት ሰኔት ክምሰል ባጽሐ ሸርሐው። ደረሰ እብ ጀህቶም መጥመጦርለ ወራታት ምህሮም እብ በራምጅ ፊራሮ ዐማር ደራሰ ወምን ወክድ እት ወክድ ለትነዘመት በራምጅ ኬወ መዳርሶም እንደ አግመለው መትናፈዐት ፊራሮ ጋብአም ክምሰል ህለው ሐበረው። ሓይሳም ሙተቅብላትና አክባር ቀበት ዐድ ዲብል እንደ አትማምና፣ አዜ ለእቱ ንትዐዴ አክባር ካርጅ ቱ። ምን አክባር ካርጅ፣ አዘርባጃን ወአርሜንያ። ማሌ 12 ጃንዋሪ፣ ፍንጌ አዘርባጃን ወአርሜንያ ደግሽ ክምሰል ቀንጸ ዔማታት አክባር ሸርሐ። አርሜንያ እባ ዲብ ሕዱደን ለቀንጸ ደግሽ ሐዲስ ብዝሓም ምን አንፋር ዴሻ ክምሰል ቀተለው ወጃርሐው ሐበረት። አዘርባጃን እበ ደግሽ ዕልቦም ለኢደለ አንፋር ዴሽ ክምሰል ከስረት እት እምርት ህሌት። ክለ ለደውለት እባ ቀድየት ሕድ ለሐምያ ክምሰል ህሌት ልትሸረሕ። እት ደንጎበ ሰነት 2020 ፍንጌህን ሐቆ ለትባጽሐት እትፋቅየት አብጠሮት ዘብጥ ዲብ ሕዱደን እግል ሰልፍ ኢነት ደግሽ ቃንጽ ክም ሀላ ተቃሪር ለአፍህም። እት ሰነት 2020 እበ ለትከሕድ እቅሊም ናጎሮኖ ካራባክ ፍንጌ ዴሽ ክለ ለደውለት እበ ገብአ መትባዳል ዘብጥ ወአስልሐት ክቡድ ወሚሳይላት ምን ክለ ለጀህት ዝያድ 6000 ነፈር ክምሰል ቀተለው ልትፈቀድ። እት ደንጎበ ሰነት 1990ት ፍንጌ ክለ ለደውለት እበ ገብአ ሐርብ ዝያድ 30,000 ነፈር ክምሰል ቀተለውማ ተቃሪር ለአፍህም። እቅትሳድ ቻይና ዲብ ሰነት 2022 ሄራር ሰኒ እግል ለርኤ ክምሰል ቀድር ተቃሪር ለሐብር። እብ አሳስላ ተቅሪር ዓም እት ቻይና በለት ዲብ እሊ ወክድ እሊ እብ 5.5 ምእታይት እግል ልዕቤ ክምሰል ቀድር እሙር ህለ። ቅያስ ጠለብ ወተስዲር ቻይና ክም ናይለ ሐልፈት ሰነት ሄራር ሰኒ ክምሰል ልሰጅል ክምሰል ልትቀደርማ ተቃሪር ለሻርሕ። እቅትሳድ ብዝሓት ድወል እብ ሰበብ ገሸለት ኮሮና ቫይረስ እዴ ዲብ ገብእ ቱ፣ እቅትሳድ ቻይና እት መቃብሉ ዐቦት ለርኤ ክምሰል ጸንሐ ልትአመር። ቻይና ምና ገሽለት ኮሮና ቫይረስ ለራቀበያ ድወል ክምሰልታመ ልትሀደግ። ቻይና ዲብ እቅትሳዳ ሌጣ እንዴ ኢገብእ፣ ዲብ ቴክኖሎጂ ወብዕድ መጃላትመ ሄራር ሰኒ ሰጅል ክምሰል ህሌት ልትሐበር። ናይ አክር ከበር ብሪጣንያ ወህንድ። ብሪጣንያ ወህንድ ሑር እትፋቅየት ትጃረት እግል ልፈርማ ለለቀድር ህድግ ረስሚ አንበተያ። እብ አሳስላ ዮም 13 ጃንዋሪ ፍንጌ ውዛራት ትጃረት ክልኤ ለደውለት ዲብ መዲነት ኒው ደልሂ ለገብአ ህድግ አስክ ግርበት ናይ እለ ሰነት እትፋቅየት ትጃረት እግል ልፈርማ ክምሰል ቀድረ ተሐበረ። ለእትፋቅየት ሐቆ ትፈረመት፣ ቅያስ ናይ ሖል መትባዳል ተጃረት ብሪጣንያ ወህንድ ናይ ቢልዮናት ዶላር ወሱክ ክምሰል ለርኤ መስኢት ህለ። እብለ ለእትፋቅየት ዲብ አደቀቦት እቅትሳድ ክልኤ ለደውለት ዶር ምህም ክምሰል ለህለ እግለ ውዛራእ ክልኤ ለደውለት ሐበረው ከህለው። ብሪጣንያ ምን ዕድውየት እትሓድ አውሮጳ ሐቆ ፈግረት፣ ምስል ብዝሓት ድወል እትፋቅያት ትጃረት ክምሰል ፈረመትመ ትፈርም ክምሰል ጸንሐት ተቃሪር ለአፍህም። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ዮም እበ ገብአ ፍሑሳት ላቦራቶሪ 102 መዋጥኒን ኮሮና ቫይረስ ክምሰል ረክበዮም ተአከደ። እት አቅሊም ምግብ መሕበር ጎማት ሕፍዘት ውርስ ዓዳት ዮም ትካሰተ። ፈርዕ ውዛረት ተዕሊም አቅሊም ጋሽ ባርከ ፍገሪት ደረሰ እግል ጠወሮት እት ለሰዴ አብሳር ሀድገ። ማሌ 12 ጃንዋሪ ፍንጌ አዘርባጃን ወአርሜንያ ደግሽ ክምሰል ቀንጸ ልትሀደግ ሀላ። እቅትሳድ ቻይና ዲብ ሰነት 2022 ሄራር ሰኒ እግል ለርኤ ክምሰል ቀድር ሕቡር ህላ። ብሪጣንያ ወህንድ ሑር እትፋቅየት ትጃረት እግል ፈርማ ለለቀድር ህድግ ረስሚ አንበተያ። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ዲብ እሊ ትማም ህሌነ።